ܪܡܙܐ ܕܫܩܠ ܚܠܩܬܐ ܕܐܕܝܘܡ ܡܢ ܪܡܙܐ ܕܡܪܕܘܬܢ ܝܠܗ ܟܬܘܒܐ ܡܢܨܘܪ ܪܘܐܝܠ ܙܟܪܝܐ. ܗܘܐ ܠܗ ܓܘ ܐܘܪܡܝ ܫܢܬܐ ܕ1908. ܩܪܐ ܠܗ ܓܘ ܡܕܪܫܬܐ ܟܗܢܝܬܐ، ܦܠܚ ܠܗ ܓܘ شركة IPC ܒܟܪܟܘܟ، ܘܦܠܚ ܠܗ ܓܘ ܟܒܝܪܐ ܫܘܬܐܣ̈ܐ ܡܪܕܘܬܢܝ̈ܐ ܓܘ ܒܓܕܕ، ܡܢܝܗܝ ܝܗܘܐ ܚܠܦ ܪܫ ܟܢܘܫܬܐ ܡܪܕܘܬܢܝܬܐ ܒܓܕܕ ܒܫܒܥܝ̈ܐ، ܘܝܗܘܐ ܪܫ ܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ ܓܘ ܒܓܕܕ، ܘܝܗܘܐ ܒܚܘܪܐ ܓܘ ܟܢܘܫܝܐ ܕܠܫܢܐ. ܘܦܠܚ ܠܗ ܡܢܨܘܪ ܪܘܐܝܠ ܓܘ ܣܝܘܡܘܬܐ ܕܟܒܝܪܐ ܡܓܠ̈ܐ، ܡܢܝܗܝ ܡܓܠܬܐ ܕܡܪܕܘܢܐ ܐܬܘܪܝܐ ܘܩܠܐ ܣܘܪܝܝܐ ܘܡܓܠܬܐ ܕܟܢܘܫܝܐ ܕܠܫܢܐ. ܝܗܘܐ ܡܗܝܪܐ ܓܘ ܟܒܝܪܐ ܠܫܢ̈ܐ، ܡܢܝܗܝ ܠܫܢܐ ܦܪܢܣܝܐ ܘܐܢܓܠܝܙܝܐ ܘܦܪܣܝܐ، ܥܡ ܠܫܢܐ ܝܡܝܐ. ܡܫܘܬܦ ܠܗ ܓܘ ܟܠܗ ܚܘܕܪ̈ܐ ܝܢ ندوات ܕܒܪܐ ܠܗ ܓܘ ܒܓܕܕ ܒܫܒܥܝ̈ܐ ܗܠ ܢܝܚܬܗ. 13 ܒܛܒܚ ܫܢܬܐ ܕ1992 ܟܠܐ ܠܗ ܐܘ ܠܒܐ ܓܘܪܐ ܘܡܫܢܐ ܠܗ ܡܢܨܘܪ ܪܘܐܝܠ ܡܢ ܕܐܗܐ ܥܠܡܐ. ܚܙܝܢ̈ܐ ܡܝܩܪ̈ܐ، ܥܣܪ̈ܝܐ ܕܟܬܒ̈ܐ ܟܬܒ ܠܗ ܘܡܬܘܪܓܡ ܠܗ ܡܢܨܘܪ ܪܘܐܝܠ، ܡܕܟܝܪܘܟ ܡܢܝܗܝ ܟܬܒܐ ܕܣܘܟܠܐ ܝܢ المعاني، ܘܝܗܘܐ ܓܘ ܬܪܝ ܕܘܒܩ̈ܐ ܘܚܒܫ ܠܗ 6000 ܒܬ̈ܐ ܕܫܥܪ̈ܐ. ܘܟܬܒܐ ܕܡܡܠܠܐ ܒܘܬ ܣܦܪܝܘܬܐ ܣܘܪܝܝܬܐ، ܟܬܒܐ ܕܡܡܠܠܐ ܒܘܬ ܡܪܕܘܬܐ، ܟܬܒܐ ܕܡܠܟ̈ܐ ܕܐܬܘܪ ܘܐܘܪܗܝ، ܟܬܒܐ ܕܫܡܗ̈ܐ ܕܡܬܘܬ̈ܐ ܘܡܕܝܢܬ̈ܐ ܘܡܪܥܝܬܐ ܕܥܕܬܐ ܕܡܕܢܚܐ، ܘܟܬܒܐ ܕܐܠܦܐ ܡܬܠ̈ܐ، ܘܫܪܒܐ ܕܚܝ̈ܐ ܕܣܦܪ̈ܐ ܘܣܝܘܡ̈ܐ ܡܢ ܕܪܐ ܬܪܝܢܐ ܗܠ ܕܪܐ ܕ14، ܘܫܪܒܐ ܕܚܝ̈ܐ ܕܢܒܝ̈ܐ، ܘܡܬܘܪܓܡ ܠܗ ܟܬܒܐ ܕܐܝܠܘܦ ܦܝܠܣܘܦܘܬܐ. ܚܙܝܢ̈ܐ ܡܝܩܪ̈ܐ، ܗܪ ܗܕܟ ܟܬܒ ܠܗ ܥܣܪ̈ܝܐ ܕܡܠܘܐ̈ܐ ܘܡܘܫܚܬ̈ܐ ܓܘ ܡܓܠ̈ܐ، ܡܢܝܗܝ ܕܟܬܒ ܠܗ ܓܘ ܡܓܠܬܐ ܕܩܠܐ ܣܘܪܝܝܐ، ܡܢܝܢܐ ܓܘ ܠܫܢܐ ܣܘܪܝܝܐ ܦܪܝܣܐ، ܡܓܠܬܐ ܕܩܠܐ ܣܘܪܝܝܬܐ، ܡܢܝܢܐ ܕܩܠܐ ܣܘܪܝܝܐ ܦܚܠܬܐ 15 ܘ16. ܘܡܫܘܚܬܐ ܓܘ ܡܪܕܘܬܐ ܘܝܘܠܦܢܐ ܦܪܝܣܐ ܒܩܠܐ ܣܘܪܝܝܐ ܡܢܝܢܐ ܕ1. ܘܡܫܘܚܬܐ ܕܝܘܡܐ ܒܪܝܟܐ ܦܪܝܣܐ ܒܩܠܐ ܣܘܪܝܝܐ ܡܢܝܢܐ 2 ܘ3. ܡܫܘܚܬܐ ܕܝܡܐ ܦܪܝܣܐ ܡܓܠܬܐ ܕܩܠܐ ܣܘܪܝܝܐ ܡܢܝܢܐ ܕ10. ܘܡܫܘܚܬܐ ܕܝܘܡܐ ܕܚܐܪܘܬܐ ܦܪܝܣܐ ܒܩܠܐ ܣܘܪܝܝܐ ܡܢܝܢܐ ܕ12. ܘܟܬܒ ܠܗ ܡܢܨܘܪ ܪܘܐܝܠ ܓܘ ܢܝܣܢ ܕܚܘܝܕܐ ܚܕܐ ܡܫܘܚܬܐ ܬܚܘܬ ܫܡܐ ܕܫܥܪ̈ܐ ܣܘܟܠܝ̈ܐ. ܩܛܦܘܚ ܡܢܗ: ܟܡܐ ܕܫܡܫܐ ܟܝܦܐ ܛܠܢܝܬܐ ܟܝܪܚܐ، ܗܕܟܐ ܚܩܪܐ ܕܐܢܫܐ ܡܟܝܟܐ. ܪܒܐ ܟܐ ܝܕܥܚ ܘܚܕܟܡܐ ܟܐ ܥܒܕܚ، ܡܢ ܗܕܟ ܠܢܝܫܢ ܒܥܕܢܐ ܠܐ ܡܛܚ. ܗܘ ܕܐܚܟܝ ܒܥܐ ܓܢܗ، ܡܝܬܐ ܕܓܘ ܩܒܪܐ ܒܘܫ ܛܒܐ ܡܢܗ. ܕܒܚܬܐ ܩܐ ܐܘܡܬܐ ܡܠܝܬܐ ܝܠܗ ܚܝ̈ܐ، ܕܐܝܡ ܒܬܟܪܝ ܠܗ ܥܡܪ̈ܢܐ ܕܕܘܢܝܐ. ܚܙܝܢ̈ܐ ܡܝܩܪ̈ܐ، ܟܒܝܪܐ ܟܬܒ̈ܐ ܘܡܓܠ̈ܐ ܘܣܦܪܙܒܢ̈ܐ ܟܬܒ ܠܗ ܒܘܬ ܡܢܨܘܪ ܪܘܐܝܠ، ܡܕܟܝܪܘܟ ܡܢܝܗܝ ܟܬܒܐ ܕܟܘܪܚܝܐ ܕܝܠܝ ܕܡܠܦܢܐ ܐܒܪܗܡ ܢܘܪܘ، ܡܓܠܬܐ ܕܩܠܐ ܣܘܪܝܝܐ، ܘܟܬܒܐ ܕܬܫܥܝܬܐ ܕܣܦܪܝܘܬܐ ܐܬܘܪܝܬܐ ܚܕܬܐ ܕܩܫܝܫܐ ܫܡܘܐܝܠ ܕܢܚܐ، ܘܣܦܪܙܒܢܐ ܕܒܗܪܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܟܬܒ ܠܗ ܣܦܪܙܒܢܐ ܕܒܗܪܐ ܒܘܬ ܡܢܨܘܪ ܪܘܐܝܠ ܓܘ ܡܢܝܢܐ ܕ45 ܒܐܡܪܐ ܝܠܗ: في إحدى أماسي ربيع عام 1977 كانت تعج حدائق النادي الثقافي الآثوري في بغداد بجمهور غفير يضم الأدباء والمفكرين الآشوريين وأصدقائهم ومتذوقي الكلمة الآشورية. وكان هناك أيضا نفر ممن باع كل شيء ليضخم بطنه. قام هذا النفر ليعلق وبكل وقاحة: إن لا وجود للغة آشورية ولا وجود لأدب آشوري، بل ذهب إلى عدم وجود أمة آشورية. خيم صمت رهيب على الحدائق، وبدأت الأعين تتناقل الأحاديث، وفكر الكثيرون للرد وبطرق شتى. تقدم رجل ضخم طويل القامة ذو هندام جيد، يحمل في كفه اليسرى حقيبة صغيرة، ليرد عليه وليقول له في نهاية حديثه: فسجل يا هذا، أنا آشوري، اسمي منصور روئيل زكريا، وعنواني النادي الثقافي الآثوري، ومسكني بغداد الجديدة. ܟܬܒܐ ܕܐܠܦܐ ܡܬܠ̈ܐ ܒܝܕ ܣܝܘܡܐ ܡܢܨܘܪ ܪܘܐܝܠ ܙܟܪܝܐ. ܛܒܝܥܐ ܒܝܕ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ ܓܘ ܒܓܕܕ ܫܢܬܐ ܕ1980، ܘܝܚܒܫ 100 ܦܬܘܬ̈ܐ. ܡܦܘܠܐ ܠܗ ܡܢܨܘܪ ܪܘܐܝܠ ܡܬܠ̈ܐ ܕܟܬܒ̈ܐ ܥܠ ܣܕܪܐ ܕܐܬܘܬ̈ܐ. ܣܗܡܐ ܪܒܐ ܡܢܝܗܝ ܝܠܗ ܡܬܘܪܓܡܐ ܡܠܫܢ̈ܐ ܐܚܪ̈ܢܐ، ܘܚܕܟܡܐ ܝܠܗܝ ܥܡܝ̈ܐ ܝܪܬܘܬܢܝ̈ܐ. ܗܘܐ ܒܣܝܡܐ ܡܝܩܪܐ ܣܦܪܐ ܘܟܬܘܒܐ ܫܡܫܐ ܝܘܚܢܢ ܕܢܝܐܝܠ، ܗܘ ܕܩܡ ܡܢܗܪ ܠܢ ܒܘܬ ܡܢܨܘܪ ܪܘܐܝܠ ܘܐܡܝܪ ܠܗ: ܝܕܥܬܝ ܩܕܡܝܬܐ ܝܗܘܐ ܒܡܢܚܐ ܫܡܫܐ ܡܢܨܘܪ ܘܠܙܟܪܝܐ ܓܘ ܕ60. ܐܝܡܢ ܕܡܢܚܐ ܟܐ ܗܘܐ ܦܠܚ ܗܘܐ ܐܝܟ ܟܬܒܐ ܓܘ ܫܘܬܦܘܬܐ ܕܢܝܘܛܐ ܒܡܕܝܢܬܐ ܕܟܪܟܘܟ. ܒܝܬܗ ܝܗܘܐ ܓܘ ܡܫܪܝܬܐ ܕܥܪܦܐ، ܘܒܗܝ ܥܕܢܐ ܐܢܐ ܝܘܢ ܗܘܐ ܚܕ ܡܠܦܢܐ ܓܘ ܡܕܝܢܬܐ ܕܐܪܒܝܠ. ܟܠ ܩܝܛܐ ܟܐ ܬܦܩܢ ܗܘܐ ܒܒܝܬܐ ܕܒܒܝ، ܘܬܡܐ ܟܐ ܬܦܩܢ ܗܘܐ ܒܡܢܚܐ، ܘܟܐ ܥܒܕܚ ܗܘܐ ܕܘܪܫܐ ܒܡܫܛܚܐ ܕܠܫܢܐ ܘܣܦܪܝܘܬܐ ܥܡ ܥܘܕܠܐ. ܡܢ ܒܬܪ ܡܢܝܚܬܐ ܘܦܠܛܬܐ ܡܢ ܫܘܬܦܘܬܐ ܕܢܝܘܛܐ ܒܟܪܟܘܟ، ܡܫܘܢܐ ܠܗ ܠܡܕܝܢܬܐ ܕܒܓܕܕ، ܘܬܡܐ ܡܫܘܪܐ ܠܗ ܒܥܒܕܐ ܘܟܫܝܪܘܬܐ ܣܦܪܝܐ ܘܠܫܢܝܐ. ܡܢܚܐ ܝܗܘܐ ܚܕ ܡܠܘܟܐ ܓܘ ܟܢܘܫܝܐ ܕܠܫܢܐ ܣܘܪܝܝܐ. ܝܗܘܐ ܗܕܡܐ ܕܣܝܥܬܐ ܕܣܝܘܡܘܬܐ ܕܡܓܠܬܐ ܕܡܘܪܕܢܐ ܐܬܘܪܝܐ. ܝܗܘܐ ܗܕܡܐ ܕܣܝܥܬܐ ܕܣܝܘܡܘܬܐ ܕܡܓܠܬܐ ܕܚܘܝܕܐ ܠܣܦܪ̈ܐ ܘܣܝܘܡ̈ܐ ܡܠܝ ܣܘܪܝܐܝܬ. ܘܐܦ ܝܗܘܐ ܡܢܚܐ ܢܛܪ ܐܪ̈ܙܐ ܕܡܓܠܬܐ ܕܩܠܐ ܣܘܪܝܝܐ. ܡܢܚܐ ܟܬܝܒܐ ܝܠܗ ܥܣܪ̈ܝܐ ܕܡܠܘܐ̈ܐ ܬܘܕܝܬܢܝ̈ܐ ܘܬܫܥܝܬܢܝ̈ܐ ܓܘ ܡܓܠܝܬ̈ܐ ܡܘܕܟܪ̈ܐ. ܡܢܕܪܫ ܡܢܚܐ ܐܝܬ ܗܘܐ ܠܗ ܚܕ ܓܪܐ ܓܘܪܐ ܓܘ ܡܠܦܬܐ ܕܠܫܢܐ، ܒܣܡܟܐ ܟܐ ܡܩܝܡ ܗܘܐ ܗܡܫܐ ܕܘܪ̈ܬܐ ܕܡܠܦܬܐ ܕܠܫܢܐ ܐܘܡܬܢܝܐ، ܘܡܘܠܦܐ ܝܠܗ ܠܐܡܝ̈ܐ ܕܝܠܘܦ̈ܐ ܠܫܢܐ ܐܘܡܬܢܝܐ ܘܬܫܥܝܬܐ. ܡܢ ܣܝܡ̈ܐ ܕܡܢܚܐ ܕܦܝܫܐ ܝܢܐ ܛܒܝܥܐ، ܛܟܣܐ ܕܫܡܗ̈ܐ ܡܢܝܢܝ̈ܐ ܒܠܫܢܐ ܣܘܪܝܝܐ ܛܒܝܥܐ ܒܫܢܬܐ ܕ1977. ܟܬܒܐ ܕܐܠܦܐ ܡܬܠ̈ܐ ܛܒܝܥܐ ܒܫܢܬܐ ܕ1977. ܘܐܦ ܡܢܚܐ ܟܬܝܒܐ ܝܠܗ ܒܥܣܪ̈ܝܐ ܕܡܠܘܐ̈ܐ ܥܠ ܬܫܥܝܬܐ ܕܥܕܬܐ ܕܡܕܢܚܐ ܘܐܘܡܬܢ ܓܢܒܪܬܐ. ܡܢܚܐ ܐܝܬ ܗܘܐ ܠܗ ܚܕ ܒܝܬ ܐܪ̈ܟܐ ܝܢ ܒܝܬ ܟܬܒ̈ܐ ܥܬܝܪܐ ܒܟܬܒ̈ܐ ܛܝܡܢ̈ܐ ܘܒܨܘܪ̈ܐ ܘܣܪܝܛܘܝܬ̈ܐ. ܡܢ ܒܬܪ ܡܫܢܝܬܐ ܠܚܝ̈ܐ ܐܒܕܝܢܝ̈ܐ، ܚܕ ܣܗܡܐ ܡܢ ܐܢܐ ܟܬܒ̈ܐ ܦܝܫܐ ܝܢܐ ܥܒܝܕܐ ܫܘܟܢܐ ܘܡܘܩܪܒܐ ܩܐ ܒܝܬ ܟܬܒ̈ܐ ܡܝܛܪܦܘܠܝܛܝܐ ܒܒܓܕܕ. ܒܬܟܪܐ ܝܘܢ ܡܢ ܫܘܡܗ̈ܐ ܕܡܢܚܐ ܫܡܫܐ ܡܢܨܘܪ ܪܘܝܠ ܙܟܪܝܐ، ܕܗܘ ܝܗܘܐ ܪܒܐ ܡܟܝܟܐ ܒܕܘܪܫܐ، ܘܐܝܬ ܗܘܐ ܠܗ ܚܕ ܚܘܒܐ ܕܠܐ ܬܚܘܡܐ ܕܡܠܦܬܐ ܕܠܫܢܐ ܘܬܫܥܝܬܐ ܐܘܡܬܢܝܬܐ. ܘܗܘ ܝܗܘܐ ܡܗܝܪܐ ܒܠܫܢܐ ܐܘܡܬܢܝܐ ܘܐܘܦ ܠܫܢܐ ܐܢܓܠܝܙܝܐ ܘܦܪܢܣܝܐ. ܡܢܚܐ ܪܒܐ ܟܐ ܫܬܒܗܪ ܗܘܐ ܒܡܠܘܐ̈ܐ ܘܩܝܡܝܬ̈ܐ ܕܒܝܬ ܥܬܝܩ̈ܐ، ܘܗܡܫܐ ܟܐ ܐܡܪ ܗܘܐ ܥܬܝܩ̈ܐ ܕܝܢ ܘܝܘܪ̈ܬܢܐ ܕܝܢ ܪܒܐ ܝܢܐ ܙܚܡܐ ܡܢ ܥܡ̈ܐ ܐܚܪ̈ܢܐ. ܐܦ ܗܘ ܟܐ ܫܬܒܗܪ ܗܘܐ ܒܬܫܥܝܬܐ ܕܥܕܬܐ ܩܕܝܫܬܐ ܕܡܕܢܚܐ. ܡܢܚܐ ܫܡܫܐ ܡܢܨܘܪ ܪܘܝܠ، ܐܝܡܢ ܕܡܫܘܢܐ ܠܗ ܠܚܝ̈ܐ ܐܒܕܝܢܝ̈ܐ، ܟܕ ܥܘܡܪܗ ܝܗܘܐ ܓܘ ܬܡܢܝ̈ܐ، ܦܝܫ ܠܗܘܢ ܥܒܝܕܐ ܥܠ ܪܘܚܗ ܕܟܝܬܐ ܩܘܕܫ̈ܐ ܓܘ ܪܒܐ ܡܢ ܥܕܬ̈ܐ ܕܝܢ ܒܒܓܕܕ ܘܐܪܒܝܠ ܘܡܕܝܢܬ̈ܐ ܐܚܪ̈ܢܐ. ܘܦܝܫ ܠܗܘܢ ܐܡܝܪ̈ܐ ܡܡܠܠܐ ܚܫܢ̈ܐ ܕܝܗܒܠܬܐ ܕܠܒܐ ܘܦܫܡܬܐ ܥܠ ܡܫܢܝܬܐ ܕܐܗܐ ܣܦܪܐ ܘܡܠܦܢܐ ܡܗܝܪܐ ܐܘܡܬܢܝܐ ܘܥܕܬܢܝܐ. ܘܦܝܫ ܠܗ ܐܡܝܪܐ ܚܕ ܡܡܠܠܐ ܕܚܫܐ ܘܒܣܡܬܐ ܕܪܫܐ ܒܝ ܢܝܚܐ ܥܠ ܪܘܚܐ ܕܟܝܬܐ ܕܡܠܦܢܢ ܘܣܝܘܡܢ ܘܟܬܒܢ ܠܐ ܡܝܘܬܐ ܫܡܫܐ ܡܢܨܘܪ ܪܘܝܠ ܙܟܪܝܐ، ܘܪܘܡܪܡܐ ܘܢܨܚܢܐ ܩܐ ܥܡܢ ܙܪܝܙܐ ܘܡܚܝܕܐ.